မႂ်ႇသုင်ၶႃႈ မႂ်ႇသုင်ၶႃႈ။ တေႃႈလဵဝ်ၼႆႉ မႃးယူႇဝႆႉၼႂ်းပၢင်ပွႆးပိူၼ်ႈ ပိူၼ်ႈၵမ်လင် ပႂ်ႉတိူၼ်းၶပူၼ်း ၶပူၼ်း ပိူၼ်ႈႁွင်ႉဢီႈသင် ပိူၼ်ႈႁွင်ႉသိုၵ်းၼႆယဝ်ႉ။ ၶပူၼ်းပိူၼ်ႈ ပိူၼ်ႈတေတိူၼ်းမႃးတၢင်းပုၼ်ႉၵမ်း ပေႃးဝႃႈ ပေႃးပိူၼ်ႈမႃးၼႆ ႁဝ်းပႆပၼ်သူတူၺ်း ဝႃႈတၢင်းႁၢင်ႈလီယဝ်ႉ ပိူၼ်ႈသွၼ် ပိူၼ်ႈၽိုၵ်းမၼ်းႁႂ်ႈၶႃႈ ၼႃႇ လႄႈ ယႃႉၶီႈလၢဝ်မႃး ၵူၼ်းၼင်ႈလႄႈ။ တေႃႈလဵဝ်ၼႆႉၵေႃႈ ပဵၼ်ၸၢဝ်းဝၢၼ်ႈၵၼ်ၶႃႈ ပိူၼ်ႈၵမ်လင်တဵမ်သထၢၼ်ထီႈ ပိူၼ်ႈၵမ်လင်တဵမ်သထၢၼ်ထီႈ ပိူဝ်ႈတီႈပႅပ်ႇဝႃႈ တင်းလၢႆးၸႅင်ႈႁွၵ်ႇသေ တေမႃးၼႄၵႂႃႇ ၼႂ်းဝၢၼ်ႈပၢင်ႇၵႅဝ်ႈ ဝၼ်းၸႃႉၸႃႉ ထိုင် ขี่รถเข้ามาลูก သိုပ်ႇၼႆႉ ပဵၼ်ၵၢၼ်ယိုဝ်းတၢင်းၼႃႈ ယဝ်ႉဝိၼ်ႇတူဝ် ယိုဝ်းတၢင်းသၢႆႉ လႄႈ သိုပ်ႇတူင်ႉၼိုင်ၵႂႃႇတၢင်းၼႃႈၼႆၶႃႈ။ တၢင်းသၢႆႉၶႃႈ။ ဢေႃႈၶႃႈ သိုပ်ႇၼႆႉ တေမီး ၸုၼ်ႉမိူၵ်ႈမႂ်ႇ ဢၼ်ဝႃႈၼၼ်ႉ မီးၵွင်ႈယူႇၼႂ်းမိုဝ်းသေ ဢမ်ႇမီးပၵ်းပိူင်ၵုမ်းထိင်းမၼ်းလႄႈ ၶႂ်ႈၵူၼ်းမိူင်းႁဝ်းၶႃႈ ဢမ်ႇလႆႈယူႇထၢင်ႇႁၢင်ႈ ႁဵတ်းႁႃၵိၼ်တွင်ႉ ယိင်ႈတွင်ႉမႃးပၢၼ်သိုပ်ႇပၢၼ်ၼၼ်ႉၼႆၶႃႈဢေႃႈ။ ဢေႃႈၶႃႈ ၽူႈယႂ်ႇၵူၼ်းလူင် ပီႈၼွင်ႉၶႅၵ်ႇ ပေႃႈမႄႈၵူၼ်းမိူင်းႁဝ်းၶႃႈ တူၺ်းၵႂႃႇတၢင်းႁေႃသိူဝ်လၢႆးၼၼ်ႉၼႆၶႃႈၼေႃႈ။ တဵၵ်းပႅတ်ႈ ၽူႈၶဵၼ် ပုၼ်ႈတႃႇပိုတ်ႇပၼ်တိုဝ်ႉတၢင်း ၸုမ်းႁူမ်ႇလူမ်ႈပိုၼ်ႉတီႈ ၼႂ်းပိုၼ်ႉတီႈႁဝ်းၶႃႈ ၶဝ်ႈႁဵတ်းၵၢၼ်ၼႂ်းပိုၼ်ႉတီႈ ပုၼ်ႈတႃႇႁူမ်ႇလူမ်ႈတၢင်းတႂ်ႈႁဝ်းၶႃႈ တေလုၵ်ႉတီႈသုင်သေ ယွၼ်ႇတူဝ်လူင်းမႃး ႁၢင်ႈႁႅၼ်းတူဝ် ပုၼ်ႈတႃႇတေတွၼ်ႈတူဝ်ဢွၵ်ႇ ၼႂ်းပိုၼ်ႉတီႈမီးၽေးၼၼ်ႉၼႆၶႃႈဢေႃႈ။ ၽူႈမီးပုၼ်ႈၽွၼ်း ဢေႃႈၶႃႈ သၢႆသိုၵ်းႁိူဝ်ႈလိူင်ႈႁဝ်းၶႃႈၼႆႉ ယူႇၽၢႆႇတႂ်ႈၵုမ်းၵမ် ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆးႁဝ်းၶႃႈၼႆၶႃႈဢေႃႈ။ သၢႆသိုၵ်းႁိူဝ်ႈလိူင်ႈႁဝ်းၶႃႈၼႆႉ ဢဝ်ပုၼ်ႈၽွၼ်း ၵုမ်းၼိုင်ဝႆႉ ၼႂ်းၸိုင်ႈတႆးႁဝ်းၶႃႈ ပုၼ်ႈတႃႇဢဝ်လွင်ႈႁူမ်ႇလူမ်ႈလႄႈ ၵူၼ်းမိူင်းၸိုင်ႈတႆးလႄႈ တူဝ်တၢင်းၽွမ်ႉတႃႇၵႅတ်ႇၶႄပၼ် ၽႅၼ်ႇလိၼ်ဝၢၼ်ႈမိူင်းၸိုင်ႈတႆးၵႂႃႇ တၢင်းၼႃႈပၢၼ်သိုပ်ႇပၢၼ်ၼၼ်ႉၼႆၶႃႈဢေႃႈ။ ဝၼ်းၸဝ်ႈၸၢင်ႇၸိုင်ႈတႆးႁဝ်းၶႃႈၼႆႉ တေၵႃႈမႃးမၼ်ႈ မိူဝ်ႈဝၼ်းထီႉ 12 လိူၼ် 1948 ၼၼ်ႉယူႇဢေႃႈ။ ယွၼ်ႉမီး ဝၼ်းၸဝ်ႈၸၢင်ႇၸိုင်ႈတႆးႁဝ်းၶႃႈ ဝၼ်းထီႉ 12 လိူၼ် 1947 ၼၼ်ႉလႄႈ ၸင်ႇမၵ်းမၼ်ႈ လႆႈမၵ်းမၼ်ႈၶိုၼ်ႈမႃးပႃး ဝၼ်းၸဝ်ႈၸၢင်ႇၸိုင်ႈတႆး ဢၼ်ႁွင်ႉဝႃႈ ၶိူဝ်းႁဝ်းၶိူဝ်းရႃႇၸႃႇ ဢၼ်ၼၼ်ႉၶႃႈယဝ်ႉ။ ပွင်ႇၸႂ်သေ မႃးၸွႆႈႁၢပ်ႇၼႃႈၵၢၼ်ပုၼ်ႈၽွၼ်း တႃႇၵႅတ်ႇၶႄၽႅၼ်ႇလိၼ်ဝၢၼ်ႈမိူင်းၸိုင်ႈတႆးႁဝ်းၶႃႈလႄႈ ၵႅတ်ႇၶႄႁႄႉၶႅၼ်လူင် ၵူၼ်းမိူင်းၸိုင်ႈတႆးႁဝ်းၶႃႈၵႂႃႇ ယႂ်ႇယႂ်ႇၼမ်ၼမ်ယူႇၼႆၶႃႈ။ ဢေႃႈၶႃႈ တေဢဝ်ဝၼ်းၸဝ်ႈၸၢင်ႇၸိုင်ႈတႆးႁဝ်းၶႃႈ ၶွပ်ႈၶူပ်ႇ 79 ပီၼႆႉၵႂႃႇ တၢင်းၼႃႈၼၼ်ႉ။ မီးဢႃႇၼႃႇဢေႃးၸႃႇ ႁူမ်ႈၼမ်ၵုမ်းပိူင် ၵႂၢင်ႈၶႂၢင်မၼ်းၵေႃႈ လႆႈဢွၼ်ႇဢွၼ်ႇလူင်း တေႃႇထိုင်ဝၼ်းမိူဝ်ႈၼႆႉၶႃႈယဝ်ႉ။ ပေႃးမႃးတူၺ်း ၶိုၼ်း ၶွင်ႇသီႇဢဝ်ၶိုၼ်းၸိုင်ႈတႆး ၸွမ်သိုၵ်းလူင်ယွတ်ႈသိုၵ်း ဢၼ်ၼႃႇ သတိ ယမ်